ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ዐለይኩም ሐይሳም መተንስየትና፣ ዮም 23 ኦክቶበር ሰነት 2020 ጅምዐት ቱ። ከናይ ዮም ክርን ሰእዮብ ግናምበት አኽባር እግል እቅራ እግልኩም። ስዌድ እብ ሰበት ቅድየት ዳዊት ኢስሐቅ ለከስስ እት ረአስ ሰብ ሰልጠት ሕኩመት ኤረትርያ ሸክወት ቅድምት ህሌት። እላ ዲብ ዮም 21 ኦክቶበር ረስሚ ለትቀደመት ሸክወት፣ ሰብ ሰልጠት ሕኩመት ኤረትርያ እስክ ስዌድ እተ ሳፍሮ እቱ ወቅት፣ እብ ፖሊስ እንዴ ትጸበጠው እብ ሰበት ሓለት ዳዊት ኢስሐቅ ተሕቂቅ እግል ልግበእ እቶም ለትጠልብ ታ። እተ ሸክወት አስማዮም ዝኩር ለሀላ ሰብ ሰልጠት ሕኩመት ኤረትርያ ዲክታቶር እስያስ አፍወርቂ፣ ጌምያዩ የማኔ ገብረአብ፣ ወዚረት ዐድል ፎዝየ ሃሽም፣ ጀነራል ፊሊጶስ ወልደዮሐንስ፣ መስኡል አምን ወጠን ብርጋደር ጀነራል አብርሃ ካሳ፣ ክምሰልሁመ ቃእድ አምን ዳክሊ ወፖሊስ ብርጋደር ጀነራል ስምኦን ገብረድንግል ቶም። እላ ዲብ ፖሊስ ስዌድ ባጽሐት ለህሌት ሸክወት ከብተ ሐቆ ረክበት፣ ለቀድየት እስክ እድንያይት ቤት ፍርድ ጀራይም እግል ትብጸሕ ሰእየት ክም ህሌትመ ልትሀደግ ሀላ። እተ ሸክወት ለህለው እግል ዳዊት ኢስሐቅ ልትጻገግ ለጅነት ስዌድየት ሌጠ እንዴ ኢትገብእ፣ ምን ኩሉ አርካን ዐለም ለትወከለው 12 ሰብ መቅደረት ቃኑን ወሕቁቅይን ክም ፈረመው እተ ተአመረ። ገሌ ምኖም፣ ለእግል ጃኢዘት ኖቤል ሰላም ርሽሕት ለዐለት ኢራንየት ሺሪን ዔባዲ፣ ውቅልት መፍወድየት ሕቁቅ ልእንሳን እት መነዘመት ምጅልስ ቅራን ለዐለት ወለት ጅኑብ አፍሪቅያ ናቪ ፒላይ፣ ቃዲ እት እድንያይት መሐከመት ወርኢስ ናይላ እግል ቀድየት ርዋንድይን ለተአሰሰት ልጅነት፣ ወዚር ዐድል ካናዳ ለዐላ ኢርዊን ኩትለር፣ በዐል መቅደረት ወጌምያይ ቃኑን ኤረትርያ ዳንኤል ረዘኔ፣ ርኢሰት መፈወድየት ሕቁቅ ልእንሳን እት እተሓድ አፍሪቅያ ለዐለት ወለት ጅኑብ አፍሪቅያ ፓይንስ ቱልኮላ ልትረከቦ እቶም። ጅንስየት ኤረትርያ ወስዌድ ለቡ ዳዊት ኢስሐቅ ልትረከብ እቶም ብዝሓም ኤረትርይን ሰሐፊይን ጀራይድ ብሕታ፣ እት ወርሕ ሰብተምበር ሰነት 2001 ምነ ሰጀነው እተ አምዕል እስክ አዜ 19 ሰነት ክም አዶረው ወከበር ክም አለቦም ልትአመር። ሐይሳም መተንስየትና፣ እግል ዮም ዱሉይ ለዐለ አኽባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሐይሳም መተንስያትና። ዮም እት ክርን ሰእዮብ፣ አሕዳስ ሸርቅ ሱዳን ለከስስ ፍንቱይ መውዱዕ እግል ንቀድም እግልኩም ቱ። ዲቡ፣ ነዐር ሸርቅ ሱዳን ወለአሳውሩ ለህለው ሰብ መሳሌሕ ተሐንቴ ለትብል አርእስ ለአዳሌት ዘዐት ሰእዮብ። ካልኣይ መውድዕና፣ መዋጠናት ወሕቁቅ መዋጥን ሚ ቱ? ተሐንቴ ለትብል አርእስ፣ ምስል ሕቁቂ ወስያሲ እስታዝ ዐብዱረሕማን ሰይድ አቡ ሃሽም ለገብአት መቃበለት አወላይ ክፋል ግንቀድም እግልኩም ቱ። ሳልሳይ መውዱዕነ፣ እት አሕዳስ ሸርቅ ሱዳን ለትበህለ አሽዓር እግል ንቀድም እቱ ቱ። መዋዲዕነ እብ ሐልየት ወሙሲቃት እግል ንፈናቴ ቱ። መታብዐትኩም እግል ኢትፍንቴነ ዲብ እንሴ እብ ዘዐት ሰእዮብ እግል ነአንብት። ነዐር ሸርቅ ሱዳን ወለአሳውሩ ለህለው ሰብ መሳሌሕ። ዲብ ኤረትርያ፣ ዝማም ሕክም ለጻብጠት እብ ዲክታቶር እስያስ አፈወርቂ ትትመራሕ ለህሌት ሕኩመት ሸዕብየት፣ እግል ሸዐብ ኤረትርያ ጦርዱ እግል ኢልንበር ስካብ እንዴ ከለቱ፣ ምና እብ አፍራድ ወመጃምዕ እንዴ ቃተለቱ እት ሚ ዘንብ ቃተላ ለኢልትአመር፣ ምና እንዴ ሳጀና እት ሚ ወዲብ አይ ስጁን ክም ሀላ ለኢልትደሌ፣ ምና ምን እሊ ጀራይም እሊ ርሑ እግል ለአንግፍ ገበይ ዐለዮ ለትማጣ፣ ከዲብ አብሑር ወሰሐራ ለሸመመ፣ ምና እት ልጁእ ነብር ለሀላ፣ ወምና ዲብ ኤረትርያ እንዴ ሰምዳ እኪት መንበረት ለሓልፍ ለሀላ፣ ሸዐብ ኤረትርያ እት መደት ሕክም ሸዕብየት ልርእያ ለሀለ ዐዛብ እት ተእሪክ እዲነ ርኢት ኢኮን ወስምዕት። ሕክም ዲክታቶር እስያስ ላኪን፣ እብ ሸዐብ ኤረትርያ ሌጠ ያክፋ። ሸዐብ መንጠቀት ቀር አፍሪቅያ እብ ዓመት ወሸዐብ ሱዳን፣ አቶብየ ወየመን እብ ፍንቲት፣ ምን አከይ አፍዓል ወጀራይም ሸዕብየት ይዓረፈ። ክሱሰን ሕኩመት ሸዕብየት፣ ዲብ ሱዳን እብ ዓመት ወእብ ፍንቲት ሸርቅ ሱዳን ለወዴቱ ወተአተላዩ ለህሌት ጀራይም ወአከይ አፍዓል፣ ምነ ዲብ ኤረትርያ ትወድዩ ለህሌት ኩሉ ረእሱ ኢልትፈንቴ። እግልሚ ላኪን፣ ዲብ ረስሚ ወሳይል እዕላም ወተዋስል እጅትማዒ፣ ለዲብ ሸርቅ ሱዳን ወካሰተን ሐቆ ወዲቅ ንዛም እንቃዝ፣ እት ፍንገ ገባይል ለትረአ መትከዓይ ደም ሱዳንይን ወደማር መምተለካት ሰለስ ውላየት ሸርቅ ሱዳን ለታብዓ፣ እግል እሊ አሕዳስ እሊ ለለአሳውሮ አያዲ ካርጀት ክም ህሌት፣ ክምሰል ትበሀላ ሰሩ ገሌ ለህግያ ምን ዐረድ ግረ እንዴ ረአያ፣ ለምሽክለት ናይ ቀባይል ለአመስል ለገብእ። ዲብ አከይ መቅሬሕ ሸርቅ ሱዳን፣ ድወል ብዕዳት አትያት ክም ህለያ ወካሰተን፣ ለእብ ዲክታቶር እስያስ አፈወርቂ ትትመራሕ ለህሌት ኤረትርያ፣ ዝያድ ዲብ ትትሐሜ ጻንሐት ተ። ሕሜት ሌጠ እንዴ ኢትገብእ፣ ሕኩመት ሸዕብየት ሱዳን ወሸርቅ ሱዳን እግል ልስከቦ ክም ኢትሐዜ ዳምቅ እስባታት ሀላ። ፍንጌ ገባይል ናጥቂን እብ ትግራይት፣ ሐባብ ወቢን ዓምር ወገቢለት ኑባ፣ እምበል ሰማንያታት ናይለ ሐልፈ ቀርን ለትረአ ሐደስ፣ ወእተ ዶሉ ለረምሻ ለገብአት ትግበእ ምሽክለት ሓስለት ኢኮን። ፍንጌ ገባይል ናጥቂን እብ ትግራይት ወናጥቂን እብ ብዳውየትመ ታሪክ ለዘክሩ መሻክል ርኡይ ኢኮን ወስሙዕ። እግልሚቱ ላኪን፣ እስያስ አፈወርቂ ሸርቅ ሱዳን እግል ልስከብ ኢለሐዜ፣ ወነዐር ገባይል ለአሳወረ ወብዕድ አስእለት ክርን ሰእዮብ፣ ሕቁቂን ወመሐልሊን እንዴ ተሐደረት፣ እግል ዮም እስታዝ ዐብዱረሕማን ሰይድ አቡ ሃሽም እግል ትትሐደር ክምቱ እንዴ ነአትፋቅድ፣ ሕኩመት ዲክታቶር እስያስ ዲብ ሸርቅ ሱዳን ተድኩላት ወደ ክም ህሌት ለልርኤ ደላይል እግል ንቀድም መመስልትና። መውቀዕ አዱሊስ መርከዝ ኤረትርያ ልልከደማት ልእዕላምያ፣ እት ዮም 12 ወሬሕ ሰቦዕ ናይ እለ ሰነት ጎነ፣ አፍወርቂ የጥራሕ መረሽሒን ውላት አልወላያት አሸርቅያ ብሱዳን ለልብል ኸበር እንዴ ከረ፣ ተፋሲል ሀባቱ። ለኸበር፣ እስያስ አፍወርቂ፣ ለእብ ቅወት ሕርየት ወተቅዪር ርሹሓም ለህለው ሕካም አቃሊም ናይ ከሰለ ወበር ሱዳን፣ እብ መባረከቱ ወህቱ ለለሐዝዮም እግል ልግብኦ ክም ቦም፣ እግል ርኢስ ምጅልስ ዐስከሪ አልፈሪቅ ዐብደልፈታሕ አልቡርሃን ወርኢስ ምጅልስ ውዘራእ ዐብደላ ሐመዶክ ሐበረዮም ለልብል ቱ። እሊ ኸበር እሊ፣ እምበል ለዲብ መውቀዕ ዱሊስ፣ ዲብ ሶሻል ሜድያ ዓመተን ወዲብ ግሩባት ሱዳንይንመ ንሹር ዐለ። እስያስ አፍወርቂ እግል ብርሃን ወሐመዶክ፣ አነ ለኢባረኩሁ ዋሊ አምጸኩም ምን ገብእ፣ እግል ትሒስ እግልኩም ኢኮን እግል ልበሎም ማጽእ እት እንቱ፣ እዕላም ሕኩመት ሱዳን፣ ዲብ ደነግብ ወርሕ ስስ ለዐለት ዝያረት እስያስ፣ ዲብ ሱዳን ናይ እቅትሳድ ወእጅትማዕየት ዐለት ቤሌና። ለአማን ላኪን፣ እስያስ እግል ጀነራል ዐብደልፈታሕ ብርሃን ወዶክቶር ዐብደላ ሐመዶክ ለትዓመለየ መዓመለት እግል ሳበ ሀይሉ ኢልትዓመላ። እስያስ ህቱ ምን ቱ? እንደ መጸዮም ፍላን ኢንሐዝዩ ወዕላን እግል ልበሎም። ህቶም ህዬ ጀነራል ብርሃን ወዶክቶር ሐመዶክ እለ ህግየ እላ ክምሰል በህለው እግል ነፍሶም ከፎ ረአዋ። እተ ካልእ ምነ እሊ ኸበር እሊ፣ አናጥቅ አረስሚ እብ ስሜት ምጅልስ ውዘራእ ወወዚር እዕላም ፈይሰል መሐመድ ሳሌሕ፣ ለዲብ መውቀዕ ዱሊስ ወሶሻል ሜድያ ለትነሸረ፣ ኤረትርያ ወብተሕዲድ እስያስ አፍወርቂ ዲብ የመሞት ውላያት ሸርቅ ሱዳን እዴ ህሌት እሉ ለልብል ኸበር ሐሰት ቱ እት ልብል በሊስ ሀባቱ። በሊሱ ላኪን፣ ኩሉ ረአሱ እብ ደላይል ኢቀደምዩኒ። ሸርቅ ሱዳን ምን ሕኩመት ዑመር አልበሺር ትደርገግ ወምጅልስ ዐስከሪ ወሕኩመት ቀሐት ዲብ ሱዳን ስልጠት ጸብጦ፣ እብ ምስምሰ ነዐር ቀባይል ደም እንዴ ልትከኤ ወአብርያእ እንዴ ትፈኔ ልትርኤ እቱ ህላ። ወሳይል እዕላም ሸዕብየት ኤረትርያ ምስል ኢትዮጵያ ሰላም ምን ወዴት፣ ኩለን ግዋሬ ድወል ወክሱሰን ሶማል ወሱዳን ምን ሐረት አባያም እት ሐረት ፈታያም ተሓበረያ እንዴ ቤላ ኒኖክ እት ልብል ልትሰመዕ ሀላ። እግላ ሸዐብ ኤረትርያ እንዴ ትጋረፈዩ፣ ሴምዓይ ወመትፈርጃይ እንዴ ሐግላ፣ እቃመ ጀብርየ ጋብአት ቱ ለህሌት እዕላም ሐሽም ሸዕብየት፣ እተ ሱዳን ሐቆ ሕኩም አልበሺር ፈታይትነ ገብአት ለልብል ደዓያቱ ክርን ሰእዮብ፣ እት ዮም 24 ወርሕ ሰቦዕ ሰነት 2020 ቀደም ሰለስ ወርሕ በህለቱ፣ ክእነ በህለቱ ዐለት። እስያስ አፍወርቂ፣ ሰብዒናት ናይለ ሐልፈ ቀርን፣ ምን እሊ ጀብሀት ሸዕብየት ለልትበህል መሽኡም ተንዚም ወአሰሰ፣ ህቱ ወመኻበራቱ እግል ሱዳን ክም ደውለት ስያደት ለበ ምዶል ሐሸመወ። እስያስ አፍወርቂ ምን አዝሀረ፣ እብ ሕዱር ኩሎም ሕካም ሱዳን ለዐለው፣ እት አርድ ሱዳን ሙፈውደት ወጀራይም ኢወዳ፣ ክሱሰን ለ30 ሰነት ለሐክመት ሕኩመት እንቃዝ፣ አምበላት ክፍለት ትስዒናት እስያስ ኖሱ እንደ ሐድገያ፣ ዲብ ሕልፍ ጅኑብይን እንደ ገብአ እግል ሱዳን እብ ሽማል ወቀርብ ኤረትርያ ለወረያ፣ ወዕላቀት እስያስ ወሕኩመት እንቃዝ እግል መደት ሐጫር ለአኬታ፣ ወለሰበብ እስያስ ኖስ ለዐላ፣ ምን ምዶልቱ ሱዳን ምስል ሕልፍ አባያም ኤረትርያ ለትሓበረት? እስያስ አፍወርቂ መኻበራቱ ዲብ ሱዳን ለወደዩ ጀራይም ወፈውዳት እት ሱዳን ገብአት ኢኮን፣ እት ለገብአት ትግበእ ደውለት ጋብእ ኢኮን ወኢገብእ። ሕኩመት ዑመር አልበሺር እግል እስያስ አፍወርቂ ኩሉ ገብእ ወኢገብእ ሐራም ወሐላል ሚ ወዴት እሉ? አዜመ ምን ገብእ፣ እለ አዜ ማጸት ለህሌት ሕኩመት ክመ ቀደሜሀ ለዐለት እግል እስያስ ወሐሽሙ፣ እት ሱዳን ፈውደት እግል ልውደው ሳምሐት እሎም ህሌት። ለአማን እለ ዲብ እንተ፣ ወሳይል እዕላም ሐሽም ሸዕብየት፣ እብ ፈድል እትፋቅየት ሰላም ኤረትርያ ወአቶብያ፣ ለዲብ ሐረት አባያም ኤረትርያ ለዐለት ሱዳን ፈታይትነ አጽበሐት እግል ሊበል፣ ሐሰት ሌጠ እንዴ ኢትገብእ፣ መልዐነት እዕላም ሐሽም ሸዕብየት ተ። እግልሚ እስያስ አፍወርቂ፣ ሕኩማት ሱዳን ኢኮን አባዩ እግል ልግበአ፣ ለዲብ ረአስ ሸዐብ ኤረትርያ ለአጅረዩ ጀራይም እግል ለአጅሬ፣ ዔጻት ወመተንከብ ገብአያ እግሉ ወገብአ እሉ ህለያ ብህላም ዐልነ፣ ቀደም ሰለስ ወሬሕ ዲብ ክርን ሰእዮብ። እለ አዜ፣ እት ሱዳን ሓክመት ለህሌት ልትበህል ለሀለ መጅልስ ዐስከሪ ወሕኩመት ቀሐት ናዮም ላኪን ኢትምጸእ ወኢትዕዴ። እብ ናዝር ትርክ ወግራሁ ለህለው እት ከሰላ ወበር ሱዳን ለገብአ ፈውዳት ወለትከዐ ደም እብርያ እብ ምስምሰ ሐባብ ወቢን ዓምር አጃንብ ቶም ለልብል ለሀላ፣ እስያስ አፍወርቂ ህዬ፣ ዲብ ውላየት ከሰላ ሳልሕ ዐማር ይሐዜ ወብዕድ ቢን ዓምራይ አው ሐባባይ እግል ሊበል ምን ገብአቱ? እት ቀርን 21 ሀውየት እብ ሎን ወለህጀት እግል ትትካፈል፣ ክምሰልሁመ አብዕብየ ቀደም አብዕብከ ማጽእ ቱ ወብዕድ እት መዓይር ስያሰት ወዕርፍ ገባይል ለኢትረአከየ አፍዓል እት ሱዳን ልትረአ ሀላ ቲ ኢኮን፣ እት ኩለ ዐለም አካን አለቡ። ሓይሳም መተንስያትና፣ ነዓር ሸርቅ ሱዳን ወለአሳውሩ ለህለው ሰብ መሳሌሕ እት ሐንቴ ለትብል አርእስ ለአዳሌት ዘዐት ሰእዮብ ተ ለአሰመ ጸንሐኩም ወዲብ እለ ታመት ህሌት። ዲበ ለአቀርዴና ዮም መንበሮ አሎምና ምን ኢትወዴ ሊዴና። ብሌን ወማርያ ሐባብ ወበናምር ኻርጅ ወዳክል እነ ምስል ገሴና። ሐበሽ ሐበሽ ንትበረድ ሀነግል ገሴና። ታይሰ ስልሚ ወሰላም ሐባባ፣ ሐባብ ወብናምር ለደረታ ሻይባ ወሸባባ። ፍትነት ይንተውር ወይንገዲ አፍባባ ዋቆ ሸበተና ሕፉን ረደ ጀዋባ። ታይሸ ስልሚ ወሰላም ሐባባ፣ ሐባብ ወብናምር ግድም ራተ ሻይባ ወሸባባ። ፍትነት ይንተውር ወይንቀርቅፍ አፍባባ፣ ሐቆ ሸበተነ ሕፉን ረደ ጀዋባ። ዐሊ እብራሂም ድግለል ሐየት ሊደንን ልትሐመለ እኪት ወሰኔት ሸንን እግለ ጀወንን ብሩድ ጋጡ ዲቦረ ይወንን ከበሮሮ ለቡ ለሸንን ወለደንን አምለ መውቀፍ እንሴ ካምል ይሳተንን። እግል ለአምረነ ቀውይ ሚ ቱ ዳይና? እግል ለአምረነ ቀውይ ሚ ቱ ዳይና? ክብሪ ለጋሽ ደረቡ ደቂቀት ውሳኛ። እግላ ለአምረነ ገቡ ኢኮን ዳይና፣ ክብሪ ለጋሽ ደረቡ ደቂቀት ውሳኛ። ረዲት ከረዲቡ፣ ረዲት ከረዲቡ፣ ረዲት ከረዲቡ። ቶከር ወለየራዲ፣ ከሚስ ወለጅማት ሰኒት ሀገል አራዲ። ቶር በለ ሳብሪት ብናምር ቶቲል ወክርባት ናፌ። መረዊ ኮካልናት ተመዳፌ። እት ሐንቴ አነዳናት ለወጫፌ። ሀሌነ እታ ስክ አክር መጣፊ። ረዲት ከረዲቡ፣ ረዲት ከረዲቡ። አምራም ንሳል ሜተ አርዶ ለመጅሞ ልትከሬ። ሳብት ኤማና ቆለ ኢትትበሬ። እንዴ ቶርበ ሐዘግና ቀርብ ኢንትደሬ። ጣና ማሌና ለመጀሬት መንጀሬ። ፍራስ ወላት ከሰራ ሸባብ ወለ ሳብት ኤማኖም። ያሬ ውላድ ተርፈው እቡ ሽፍሮ ወሜዳኖም። ኬረን ሰእዮብ። አሰላሙ ዐለይኩም ወረሕመቱላህ ወበረካት። ሐይሳም መተንስየትና ናይ ዮም ጋሻይና ሕቁቂ ወስያሲ አሰይድ ዐብዱረሕማን አሰይድ ቱ። አወለን አሰይድ ዐብዱረሕማን ናርሕብ ብከ፣ መርሐባ ምስል ራድዮ ሰእዮብ ትለሌከ። መርሐባ፣ አህለን ወሰህለን። ተማም፣ ሰይድ ዐብዱረሕማን፣ ጠብዐን ዮም መውዱዕነ ጠብዐን ፍንቲ ለቤላቱ፣ ምነ ዐድነ ፍግር እግል ኒበል ሽወየ፣ እግል ነአሪም እንዴ ገብእ ከማን ከሰላ ደዋሒሃ ሸርቅ ሱዳን፣ ከሰላ በር ሱዳን ዲብለ አርድ እሊ ሽወየ ጀውለት እግል ኒዴ ቱ። እትለ ፈትረት እለ ለአኪረት ሽወየ መሻክል ሳደፈ ዲብ ሸርቅ ሱዳን ዐለ መሻክል ቀበልየ ልትበህል፣ ፈንገ ሙከውናት ዲብ ሸርቅ ሱዳን ለህለ ወአሀም ሙከውን ዲብ ሸርቅ ሱዳን ለህለ እሊ ሙጅተመዕነ፣ ዲብ ኤረትርያ ወዲብ ሱዳን ለልትረከብ ሙጅተመዕ እብ ትግሬት ለልትሃጌ ቱ። አዜ ሕነ፣ ተፋሲል ብዙሕ እንዴ ነአቴ እስኪ ምነ ለምሽክለት ምነ አክረ እግል ነአስተብዴቱ ለባጽሐቱ ለህሌት ወሓሪት ሙምክን ዲብ በዕድ አልመዋድዕ ለአሀምየት ለቡ ዲቡ እሊ እግል ኒዴ። ዲብ እለ ኑቅጠት እለ፣ ርኢስ ውዘራእ ሱዳን ለለአክል፣ እብ ኖሱ ለሸየመዩ መስኡል ዲብ ዋሊ ውላየት ከሰለ፣ እብ መሻክል ቀበልየ እብ ለትበገሰት ምን ሱልጠቱ ከረዩ። እለ ከፎ ትቀረአ? አዕተቅድ እለ ኸጠእ ዐለት፣ ኸጥወ ገይር ሙወፈቀ ልብሎ፣ ያኒ ለአኑ አወል ለእናስ ቀቢለት ኢሐሬቱኒ፣ ለዋሊ ናይ ከሰለ ሳልሕ ዐማር፣ ለሰውረት ወለልጃን ናይለ ሰውረት ቶም ለሐረዉ፣ ያኒ ከእብ ቀቢለት እንደ ተሐረ ኢመጽአኒ፣ ወለቀቢለቱ ሐተ ኸበር ይአለባኒ፣ ከፎ ተሐረ ወእግልሚ ተሐረ ለአስተሼረዮም አዳም ይዐላኒ። መዕናህቱ ዋሊ ናይ ሰውረት ቱ እንዲኮን ዋሊ ናይ ቀቢለት ይዐላኒ። ወእግለ ውላየት ሄነ እብ ኩሉ ሙከውናተ ያኒ እግል ልሕከማ ወእግል ልሽቀ ምስለ ሸዕባ ቱ ለጅሁዝ ለዐለ። አዜ ዲብ እለ እንደ ህለ፣ እብ ሰበብ ናይ መጅሙዐት ሐቴ መሻክል ወዴት ወእሊ ነፈር እሊ ይሐዜቱን እንዴ ቤልከ፣ ግለ ናስ ምነ ካኑ እግል ትወርክዩ፣ ግለ በዐል፣ ያኒ ግለ ዋሊ፣ ሰኒ ዐላኒ። ለካልአይት ለመውዱዕ ለእሕትጃጅ ለወዴት ለመጅሙዐቲት ህታመ ምን ገብእ፣ እሕትጃጀ መሰለን ዲበ እምካናት ናይ እሊ ናስ ቱ ወለ ናይለ መቅድራቱ ወተዕሊሙ ቱ ወለ ሚ ቱ እግል ትሽረሕ ቀድር ይዐለትኒ። ኩሉ ምሽክለተ ሚ ቱ ለዐለ እሊ ናስ እሊ፣ እግል በኒ ዓምራይ ቱ፣ ወበኒ ዓምራይ አው በኒ ዐድነ ንብሎ ሚን ዓምራይ እግል ልግበእ ለቡኑ ዋሊ ናይ ከሰለ ቱ ለህግየ ለዐለ። እሊ ህግየ ጠብዓን ሙኻልፍ ቱ እግል ቃኑን ወእግል አዕራፍ። ለአኑ አዳም እግል ጅንሱ እንደ ቤልከ፣ እብ ሰበብ ጅንሱ፣ ያኒ ሀውየቱ ናይ ቀቢለቱ እንደ ቤልከ፣ አካን ኢልጽበጥ ወወዚፈት ኢልትሀየቡ ኢልትበሀልኒ፣ ያኒ እብ ቃኑን ናይ ሱዳን ልግበእ ወሐተ እብ አዕራፍ ናይለ ቀባይልነ፣ ያኒ ወዲብ ከሰለ ልግበእ ወዲብ ሱዳን የን አወል መረት ኢኮኒ ሚን ዓምራይ መስኡልየት ጸብጥ፣ ያኒ ናይ ሕኩመት ወናይ ደውለት፣ ያኒ። ወእለ ለትበህለት ህግየ ሙኻልፋ ተ። ሐተ ግለ እናስ እለ ህጊት እለ ለአፍገረ ናዝር አነ ለልብል ህቱመ ምን ገብእ፣ እለ ህግየ እሊ ማ የሊቅ እብ አካኑ፣ ከቃይድ እግል ሐተ መጅሙዐት ናይ ሙጅተማዕ ናይ ብጀ፣ ክእነ ህግየ እግል ልትሃጌ፣ እግለ ነፍሱ ዛቱ ሰኒ ዐላኒ፣ ያኒ ማ የሊቅ ቤሁ፣ ያኒ ክምሰለ ልትበህል። ፈዐለ ኩል ሐል፣ እለ ለመውዱዕ ለካልኣይ ቱ፣ ያኒ ሑጅጀት ይዐለት እግሉኒ። ለመውዱዕ ለሳልሳይ፣ ብመውጅብ እትፋቅያት ዲብ ጁባ ወማ ጁባ ለገብእ ለጸንሐ ተግይራት ወተዕዲላት እግል ልሕሰል፣ ዲብለ አያም እሊ እግል ልሕሰል ቱ ልትበህል ዐለ። ምን ድምን ሀዚ ለተግይራት የነ እለ ናይለ ውላት ለኩሎም ለዐየነዎም ህቶመ እግል ልገዩሮም ልትበህል ዐለ። ፈሙምክን ሽወየ ወአስበረ ከም ዮም ዐለ አሳስ ለተግይር እግል ኩሉ ወገብአ ይዐነ። ፈብታሊ ለአዳም እግል ዐማር ወበኒ ዓምር እግሎም ለለአስተህድፍ እንደ መስለ ወኢትረአኒ፣ ያኒ ክምሰል ዋዲ ዐለ ምን ገብእ። ላኪን እለ ሰበት ኢወደ እዘ ሰለስ አክጣእ ሐስለት መዕነቱ። አወል ለከጠእ ለእናስ ቀቢለት እንደ ወከለ ኢመጽአኒ ምን አሳሱ፣ ያኒ እብ ሰውረት ማጽእ ቱ። ወካልአይት ሐተ ለመጅሙዐት ለእሕትጃጅ ለወዴት ወሸغብ ለወዴት ከማን ምን ገብእ፣ ለእሕትጃጃ መንጥቂ ወቃኑኒ ይዐላኒ፣ በል ዑንሱሪ ወእጅራሚ ቱ ለልትበህል፣ ያኒ ለአኑ እሊ ሙምክን ዲብ ከም መሻክል ለአተዩ ቱ እግለ ሸዐብ ወከም ሸባብ ትቀተለት ወሞተት፣ ያኒ ዐባዩ ወነአይሾም፣ ያኒ ወከም ሙምተለካት ከማን ነደት፣ ያኒ እሊ ኩሉ ጀራይም ቱ። ፈመዕናሀ፣ እግል እሊ ለወደ አዳም፣ ለደውለት አልመፍሩድ ትትደኸል ወአካኑ እግል ተጽብጥ ዐለት እግሉ፣ ያኒ ምን አወል። እለ እግል ኢቲደ ብልዓክስ ሙካፈአት ሀበቱ መዕነቱ ተ ዘረይከ፣ እለ ለካልአይት ወለሳልሰይት የኒ፣ ማዳም ተግይራት ሐቅ እግል ልግበእ ዐለ እግሉ ብመውጅብ ናይ እትፋቅ ጁባ ለአኺር፣ በርዱ ሽወይ አያም ወጸንሐ፣ ያኒ ወምስል ተግይራት ወውደው ዐለው፣ ያኒ። ፈለረኢስ ውዘራእ ናይ ሱዳን ሰለስ አክጣእ ምስል አርተከበየን፣ ወመስኡልየት ናይ ኩል አልአሕዳስ ለሐስለት አዜ ዲብ ዮም 15 ኦክቶበር ዲብ ከሰለ ለሐስለ መጃዝር ብሐቅ አልሙተዛሂሪን አስልሚይን፣ እሊ ኩሉ ይትሐመሉ ሐምዶክ፣ ሐምዶክ ረኢስ ውዘራእ እቱ ልትሐመሉ። ተማም፣ ተማም ኡስታዝ ዐብደርሕማን። አዜ መስለከ፣ ያኒ ለርኢስ ውዘራእ እግል አሰይድ ሳልሕ ዐማር እግሉ ሐቆ ሸየመ ዋሊ ውላየት ከሰለ፣ ምነ ጠብዓን ለእድራባት ናይ እሊ እብ ጠሪቀት ናይ ናዝር ናይለ ቀቢለት እብ ብዳዊት ትትሃገ ከማን ለቀቢለት ህተ ከማን ለሙፋረቃት ከማን እላመ ቀቢለት እለ ዲብ ኤረትርያ ብዳዊት ለልትሃገው ሸዐብ የም አለቡ ሀለ እግልነ። ህቶም እንዴ ቀንጸው፣ እሊ ነፈር እሊ ምን ዓምራይ ቱ፣ እሊ ነፈር እሊ ኤሪትሪ ቱ፣ ላጅእ ቱ፣ ወግነ ለልሐክም ኢኮኒ፣ ወእሊ ለልብል እቡ፣ እብሊ ያኒ ምክን ሙዛህራት አስተብደው፣ 45 ዮም ኩብሪ ናይ ጋሽ፣ ናይ ከሰላ ዲብ ክልኤ እንዴ ከፍለዋ፣ 45 ዮም ዲቡ ከፍ ቤለው ወአዳም ገበይ ከልአቡ ወነህብ ወሰርቅ ወመሻክል ዮም ዐለው መሻክል አምንየ። ብነፍስ አልወቅት ለአምን እግሎም ገንሖ ዐለው፣ ልትፈረጆም ዐለው፣ ወለዴሽ ልትፈረጆም ዐለ፣ ሐቴ ልብሎም ዐለ፣ ክመ ርዮሓም እዛዐት ናይ ከሰለ እግለ ጸብጠው፣ አማነት ናይለ ሕኩመት እግለ ጸብጠው፣ ወሐጅዝ ሸዐብ እግሉ መረ ዋሕድ በህደለው። እለ ዲብ እለ ዲብ እንተ፣ ፊ ነፍስ አልወቅት፣ ለሸካዊ ናዮም እንዴ ለበጽሖ ከርቱም በጽሐት። ሙባሸረተን በዐድ ከም ሐምዶክ ልትከበተ ወነፍዙ እግሎም ኩሉ ህቶም ለልሐዙ ዐለው ወድዩ እግሎም። ዶክቶር ሐምዶክ ህቱ ኦሮ ምነ ሱዳኒን ዲብ ካርጅ ነብሮ ለዐለው ቱ፣ መስለኒ ዲብ ድወል ቀርብየ ነብር ለዐላ ቱ፣ እብ ኩሉ ሕቁቅ ወሐቴ ለሕኩመት ከማን እብ ኩሉ ሕቁቅ ናይ መዋጠነት ለናስአም ለዐለው ቶም ከማን ወያኒ እሊ ወድብ ዐለው። እለ ክእነ እንዴ ህሌት፣ ህቶም ለሕቁቅ እግል ኖሶም እሊ ዋድያም ዐለው፣ ያኒ ረኩበ ዐለው ወእግል አዳም ብዕድ ከልኡአ። ጠይብ፣ ዲብ እለ ንቁጠት እለ፣ ያኒ ምዋጠነት ወምዋጥን፣ ምዋጠነት ሚ ተ ወሕቁቅ ናይ ምዋጥን ሚ ቱ? እለ ምን እለ እለ እንዴ ወዴከ ሽወየ ሸረሕ ወሀብከነ ኡስታዝነ። አይ፣ አወለን፣ ጠብዓን እሊ መውዱዕ ናይ ጅንስያት ወማ ጅንስያት፣ ሐቆ ከላስ ሱዳኒ ቱ ወጀዋዝ ሱዳኒ ህለ እግሉ ወጅንስየት ሱዳንየት ህሌት እግሉ፣ ከላስ ሕቁቅ ናይ ኩሉ ሱዳኒ ለልትወጀብ እግሉመ በጹሕ ያኒ። ያኒ ፈአይ እንሳን እሊ መውዱዕ እሊ ናይ ምን እክትሳሳት ናይ ደውለት ቱ፣ እንዲኮን ናይ ቀቢለትመ ኢኮኒን ዐለ ፍክረ። ሐተ ሱአልመ እግል ትርፈዕ ምን ገብእ ዲብ እሊ መውዱዕ እሊ ወዲብ ጅንስየት ናይ ነፈር ሐቆ ሽኩክ ብከ ምን ገብእ፣ ሱልጠት ህሌት፣ እብ ገበያ እንዴ ወዴት፣ እብ መሓክማት ትግበእ ወላ እብ ውዛረት አልሂጅረ ወላ ገይራ እንዴ ወዴት፣ ኖሰ እግል ትትአከድ ትቀድር። ያኒ እሊ መውዱዕ እግል ቀቢለት ከስስ ኢኮኒኒ። ላኪን ለእናስ መዋጥን ቱ፣ ወብታሊ ከላስ ኩሉ ለሕቁቅ ናይ መዋጥን ሀለ እግሉ መዕነቱ። ክምሰል ለእግል ትርክ ሕቁቅ ብየ ለልብል ዐማርመ ሕቁቅ ብዲቡ ወገይር ዐማር፣ ያኒ አይ ሱዳኒ ለገብአ ሱዳኒ ቱ ከላስ። ወሐር ምስል ትርክመ ለባጥራም ለህለው ኩሎምመ ነፍሰ ለሊተ፣ ያኒ መሰለን፣ ክምሰል ለቤልካሁ፣ ሀደንደወ ሐውነ ወአዕዛእነ፣ ያኒ አሕባብነ። አነ ዛቱ ለፈርግ ቤን በኒ ዓምር ወሀደንደወ ሚ ቱ ምን ትብለኒ ዛቱ ይአምርኒ፣ ለአኑ ልባሶም ሐቴ ወህግያሆም ሐቴ ወስስዒቶም ሐቴ ወመሰንቆሆም ሐቴ፣ ያኒ ፈርግ አለቡን ዐለ ፍክረ። ሐተ ሉቀት ብዳዌት፣ ሉቀት ብዳዌት ርኤከ ዲብ በኒ ዓምር እለ ናታብ ትረየ ሌከ ለድግለል ምኖም መጽእ እብ ብዳዌት ልትሃገው ዐለ ፍክረ። ወዲብ ብዳዌት ለህለው ሀደንደወ የን ህለው የን እብ ትግረይት ልትሃገው። ያኒ ለአዳም ለሉቀት ናይ ኩሉ ተ ዐለ ፍክረ። ሉቀት ናይ ብዳዌት ግል ትርክ ወሉቀት ትግረይት ግል ድግለል ኢኮኒን። ያኒ ግል ኩሎም ሐቴ ተ። ያኒ ለትግረይት ወለ ብዳዌት ዲበ ቀባይል ብጀ ዓዲ ቱ። ብዛት የኒ ዲብ ቀባይል በኒ ዓምር ወሀደንደወ ሐቴ ቱ። ያኒ ወሐር አዳም ኩሉ ሐው ቱ፣ ያኒ ግትመይዙመ ኢትቀድርነ። እሊ ዔብ ዐቢ ቱ፣ እሊ ትርክ ለዋድዩ ለሀለ ማ ይመስለ ለሀደንደወ ዐለ ፍክረ። ያኒ ወዐሸን ኪደ ለጅሜላብ ልቡሎም ቀቢለት ዐባይ ናይ ሀደንደወ ክቡታሙ ኢኮኒኒ። እሎም ሰብ ሀምስኮሬብ፣ ሰብ ቁርአን ወከላዊ፣ ሰብ ዲን፣ እሊ ወድዩ ለሀለ ክቡታሙ ኢኮኒን። ወብዝሓም ውላድ በኒ ዓምር ልግቦ፣ ወውላድ ሀደንደወ፣ ውላድ አመርአር፣ ወኩለ ለሰብ ሸርቅ እሊ መውዱዕ ለክቡታሙ ኢኮኒን። ለከጠእ ለሀለ እዘ እሊ ናስ ግልሚ ክእነ ወደ። እሊ ማ የሊቅ ክምሰል ለቤልና፣ ያኒ እብ ቀቢለት ማ የሊቅ ወእብ አካነቱ ብዛት፣ ያኒ ናዝር ዶል ልትበህል፣ ዲብ እሊ ቀዳያ እሊ ዛቱ ናይ ሲያሰት ወናይ ጅንስያት ወገለ መፍሩድ እግል ልትደኸልመ የዐለት ግሉኒ፣ ለአኑ እግሉ ከስስመ ኢኮኒኒ። ነሳኤሕ ለህይብ፣ ናዝር ናይ ቀቢለት አዳም ለትዓሬ፣ አዳም አድሕድ ክም ጸብጥ ወደ እንዲኮን፣ ዑንስርየት ወእሊ ኩሉ ህቲ እሊ ሐምዶክ እሊ ለቤልናሁ ናይ እለ ናይ ከጥወት ለወደያተ ለከጠእ እግልነ ቤልና። ላኪን ኩሉ ለመሻክል ዲብ አዘ ዲብ ሸርቅ ሱዳን ለገብእ ለህለ ወበዜመ እግል ልግበእ ለቀድር ምን ለህለ እሊ ትርክ ልቡል ለህለ ወለ ምስሉ ለህሌት ለጀማዐት ርኤከ ህታተ ሀደንደወ ኢኮኒን ዐለ ፍክረ ለአዳም እግል ልጠንቀቅ ቡ ዲብ አዜ እሊ ሽቁል እሊ ለወድዩ ለህለ ወለሀገጊት ለወድዩ ለህለ ለእናስ በኑ ወለ ምስሉ ለህሌት መጅሙዐት ለመስለሐጂን ህቶም ቶም ለልትሐመሉ። እሎም ብድቀ እንደ ተአምረው ዲብ ቃኑን ልግበእ ዲብ መሕከመት እግል ልትቀደሞ ቀድሮ ያኒ። ላኪን ለብዕድ ለሸዐብ መስኪን፣ ሐተ እብሊ ለህቱ ለወድዩ ለህለ እግል ልትለከም አለቡኒ። ወክምሰል ለቤልካሁ፣ ያኒ፣ ሀደንደወ ዲብ ኤሪትርያ ህለው ወዲብ ሸርቅ ሱዳን ህለው። በኒ ዓምር ዲብ ኤሪትርያ ህለው ወዲብ ሸርቅ ሱዳን ህለው። ሐባብ ከዛሊክ፣ ረሻይደ ከዛሊክ፣ ሐተ ሽኩርያመ እንዴ ኢተርፎ ህለው ዲብ እሊ፣ ዲብ ኤሪትርያ፣ ያኒ። ፈእሊ ሕዱድ አስለን ሙስጠናዕ ቱ፣ ሙስተዕምር ዋድዩ ቱ እንዲኮን፣ ለሸዐብ ኖሱ ዋድዩ ኢኮኒኒ። ያኒ ሸዐብነ እዜ፣ ያኒ ድግለል ዲብ በኒ ዓምር፣ ዲብ ኩሉ፣ ናይ ኩሉ በኒ ዓምር ቱ። ናይ ሱዳን በኑ ድግለል አለቡን ወናይ ኤሪትርያ በኑ ድግለል አለቡን። ኩሎም ሐቴ ቶም፣ ያኒ። ያኒ ኢለ ደረጀት ሀዲ፣ ያኒ። ፈእሊ ሙስጠናዕ ቱ እሊ ለሕዱድ ለዋድያሙ ለሙስተዕምር ለወደዩ፣ እግለ ሸዐብ ከስሱ ኢኮኒኒ። ፈዐለ ኩሉ ሓል፣ ሕቁቅ አልሙዋጠነ እግል ሳልሕ ዐማር ትግባእ ወእግል ውላድ በኒ ዓምር ወውላድ ሐባብ ወውላድ ሀደንደወ እግል ኩሎም ሐቴ ተ። ያኒ ከዛሊክ ክምሰል ውላድ ጀዕልይን ወሻግይን ወረሻይደ ወሽኩርየ ወኩለ ለቀባይል ለዲቡ ለህሌት ያኒ። ፈእሊ መውዱዕ እሊ በስ ኢሳረት ዲብ እሊ ወቅት እሊ ለአምጸቱ፣ አህዳፍ ሲያስየ ቱ እንዲኮን፣ አህዳፍ ናይ ቀቢለት ኢኮን ወአህዳፍ ናይ ሙጅተማዕ ኢኮን፣ አስሉ ያኒ። ወረኢስ ቀቢለት ወዘዒም ቀቢለት አነ ለልብል ዛቱ ዲብ እሊ እግል ልትወረጥ ይዐለት እግሉን ምን አወሉ። ወአነ አትመነ ለቀቢለት ኖሰ እግል ተሓስቡ እግል እሊ እናስ እሊ። ቀደም ሐተ ዲብ መሓክም ወዲብ ብዕድ እንዴ ኢገይስ፣ እተ ቀቢለቱ ዛቱ ዲብ መሕከመት እግል ልክረዉ ኖሶም ወእንዴ ሓሰበው እግል ልወርኩ፣ ያኒ፣ ለአኑ እሊ ለወድዩ ለህለ ገበይ በዳቱ እንዲኮን ገበይ ሰኒ ኢኮኒን፣ ያኒ። ወለአርዋሕ ለትበደለ ህሌት ኩለ ህቱ ልትሐመል ለዘ ለመስኡልየተ በጋ። ህቱ ሙምክን እግል ገሌ ሰላዲታት እግል ልርከብ ምን እንሰር ወምን እንሰር ወድየ ለህለ፣ ላኪን እለ ወድየ ለህለ ረቢ ኢፈትየ ወሸዐብ ሀደንደወ ኢፈትያን ወሸዐብ ሸርቅ ሱዳን ኩሉ ኢለሐዝያን፣ ያኒ። ጀሚል። ጀሚል። ፍዕለን፣ እለ ለወድየ ለህላ ጠብዐን እግል ኩለ ህንርዋ ለትወክል ኢኮኒ፣ ህቱ ወበዕድ አፍራድ ወለገሪበ ከማን ክመ ለቤልካህ ለሉቀት ሉቀ ሙሽተረከ ክምሰልተ ዲብ ኤሪትርያ ናታብ ሌጠ እንዴ ገብእ፣ ሐተ እኑ ዛተ ለገቢለት ለሳልሕ ዐማር ህለ ዲበ ቤት ዐወድ ተለት አርባዐ ሉቀቶም ብዳዊት ተ። ብዘብጥ። ተለት አርባዕ፣ ያኒ እሊ መናጥቅ እሊ ናይ ከርከበት፣ ያኒ በርከ ተሓት ብካምል ኩለ ለገባይል እሊ ዳክል ዲበ ናይ ብነ ዓምር ለህለው ሰቃፈቶም ሰቃፈት ናይ ብዳዊት ተ። ወብታሊ ያኒ ትግሬይት ወብዳዊት ክልኢተ ምስል ሕድ ልትሃገው በ። ፈእሊ ጠብዓን ለትሩክ ለወድዩ ለህለ እሊ ሽቁል ከራብ ቱ ወሽቁል ቀባይል ዲብ ዳክል ሸርቅ ሱዳን ፈቀጥ እንዴ ገብእ ሸርቅ ሱዳን ለህለው ወዲብ ገርብ ኤሪትርያ ለህለው ዲብ ኩሉ መሻክል ለመጽእ ቱ፣ ዲብ ኤሪትርያመ ለህለው ዲባመ በብዳዊት ልትሃገው ምሽክለት እግል ኢለምጽእ ለትፈረፍ። ዐሻን ክደ እበ ናስ እሊ ጠብዓን ክመ ለቤልካ ዲብ መሕከመት አው ከማን ያኒ እሊ ለተስተቅርብ አሀም ሸይ ብልሙናሰበ ዲብ እሊ መውዱዕመ እንደ ህሌና ክምሰል ለቤልኮ እግል ከርረ እሊ ናስ እሊ ቀቢለት ኢመስልኒ ላዝም ለአዳም አዜ ጠብዓን ናዝር ሀደንደወ ወእሊ ናይ ቀባይል አልብጀል፣ ዕሙም ቀባይል አልብጀ ወእሊታት እንደ ቤለው አስማይ ሃይባሙ ቶም። ህቱ ነፍሱ እግል ነፍሱ ሃይባት ለአስማይ። አዳም በገ ማዳም እሊ ሽቁል እሊ ወደ ጀራይም አርተከበ ምን ገብእ፣ ለጀሪመት ከፈርድ ቱ ለልትሐመለ ለመስኡልየተ፣ ለቀቢለት ኢትትሐመላኒ። አዘ በገ ዲብሊ ውዱሕ እግል ለህለ ብዲቡ፣ ለአዳም አዘ ምን ኩሉ ለህለ ዲብሊ ናስ እሊ ዶል ልትሃጌ፣ ከእሊ ነፈር እሊ በኑ እንደ አፍገረ እግል ልትሃጌ ዲቡ ብዲቡ። ለቀቢለት እግል ትትለከም አለባኒ። ሰዋእ ዲብ ኤሪትርያ ተህለ ወለ ዲብ ሸርቅ ሱዳን ተህለ፣ ለቀቢለት ሐተ ውዝር ናይ እሊ ናስ እሊ ኢትትሐመልኒ። ቀቢለት ሀደንደወ ዐዚዘ ወሙከረመ ተ ዲብ ኤሪትርያ ወዐዚዘ ወሙከረመ ፊ ሸርቅ ሱዳን። ወበኒ ዓምር ወሐባብ ሐዎም ቶም። አቅረብ ናስ ለእግል ሀደንደወ ምን ለህሉ ዲበ መንጠቀት ሬከ ዲብ ኤሪትርያ ትግበእ ወለ ዲብ ሸርቅ ሱዳን እለ በኒ ዓምር ወእለ ሐባብ ተ። ያኒ አነ አትዘከር ሐተ ዲብ ኤሪትርያ እንደ ዐልነ አወል ከሊማት ናይ ሀደንደወ ናይ ብዳዌት ለአትሐፈዘውኒ ተ ሰብ ውላድ ሐባብ ቶም ዐለ ፍክረ። ምስል ሼክ መጽኡነ ዐለው፣ በዲር ዲበ ሙድን ዶል መጽኦ። ለሉቀት ንሕነ ንፍህመ ይዐልነ ለብዳዌት ሰብለ መዲነት ብዙሕ ኢነአምራን ያኒ። ፈህቶም ለስእሉነ ፈግልነ መረ ጠዓም ዐለ ዲበ ያኒ፣ መረ ንፈትየ ዐልነ። ፈብታሊ እሊ ቀባይል ሬከ ለናይ ሐባብ ወበኒ ዓምር ወማርየ ወኩል እሊ ቀባይል ናይ ትግራይት ልትሃገ ሬከ እለ ሀደንደወ ሐዎም ቶም፣ ያኒ ሐው ቶም፣ ሐተ ሸዐብ ቱ ኩሉ። ፈእሊ ትርክ ለወድዩ ለህለ ላኪን እግል ትርክ ኢነፍዕ ወእግል ሀደንደወ ኢነፍዕ ወእግል በኒ ዓምር ኢነፍዕ ወእግል ሐባብ ወእግል ነፈር ኢነፍዕኒ። ወጀራይም ሰበት ገብአ ሄኒ ለጀሪመት ነፍሱ ህቱቱ ለልትሐመለ። አዜ በገ፣ ዘዒም ናይ ዕሙም ቀባይል አልብጀ እግል ልትበህል አለቡ፣ ወለ ዘዒም ናዝር ሀደንደወ እግል ልትበህል አለቡኒ። ለእኑ እሊ እንሳን እሊ ሙጅርም ቱ። እሊ እንሳን እሊ ከራህየት ለነሽር ለህላቱ። ቤን ክልኦት ሐው እግል ልትበአስ ለለሐዘ ለህላቱ። ውስክ አዜ ብዙሕ ደም ክዑይ ለህላ ህቱ መስኡልየት ልትሐመሉ። ፈብታሊ አዜ እግል እሊ ሐተ እሊ፣ ያኒ ስብቀ እዕትባርየ እግል ልትሀየብ አለቡኒ። ዐለ አሳስ ለብዕድ ኢልትለከም ወለአዳም እንደ ዘዐለ ወእንደ ቤለ ከማን እብ ሰበቡ ብዕዳም አብርያእ እግሎም ኢልእዜ፣ ላዝም ለሙተቀፊን ናይ እሊ ቀባይል እሊ ናይ ሀደንደወ ልግበእ ናይ በኒ ዓምር ወናይ ገይሮም፣ እግል ልመይዞ ብዲቦም ወእግል እሊ ናስ እሊ አይ ሲፈት ናይ ቀቢለት ወዘዓመት ናይ ቀቢለት ወለ ናይ ቀባይል እግል ልርፎዱ ብዲቦም፣ ያኒ ወእግል በኑ ከበስ ከትርክ ወመጅሙዐት ትርክ እንደ ቤለው እግል ልትሃገው ብዲቦም፣ ለእኑ ለአህዳፍ ህቶም ወለገበይ ህቶም ገዩሰ ለህለው ገበይ ናይ በደ ወገበይ ናይ መትቃታል ናይ ሐው ተ። ፈብታሊ፣ እሊ ፍርሰት እግል ልሆቡ አለቦም። ዲብ እሊ እግል አፍሹሉ ሐው ገበው እግሉ እግል ልፍሶሉ ብዲቦም ምነ ቀቢለት። ተማም። ተማም ዐብደርሕማን። ጠይብ፣ እስከ ዕድግ ኒበል ንስ ዲበ እንደ ህሌነ፣ ሀይበት ናይ ደውለት ዲበ እግል ንትሃጌ። ትርክ ወመጅሙዐቱ እንደ መጸው፣ ጠብዐን ሐቆለ ሙዛሀራት ለሙከውን እሊ አልሕርየ ወተግይር ለልትበሀል ሙዛሀራት ዋድያም ዐለው ዲብ ከሰላ፣ ወኩለ ጠብዐን ምስሎም ለቃንጻም ዐለው ለቀባይል ለበ ትግረይት ለልትሃጌ ቱ። ወዮም ካምል ስልምየን ያኒ ሙዛሀራቶም ወደው፣ አትመመው፣ ኩሎም ምስል እንደ ፈግረው። ደም ኢትከዐ፣ አዳም ኢጸምአ፣ ያኒ ደም አዳም ኢትፈቅዐ፣ ሐቴ እንዴ ገብኦ ወሐቴ እንዴ ወዱ ጀሪመት ትቡላ አብያቶም አቃበለው ወለእሙር። ካልእ ዮም ትርክ መጃምዕ ነስአ ወሰሩ ገሌ ፋሳት ሰወረዉ፣ ፋሳት እቡ ረኤናሆም ዲብ ቪድዮ፣ እግል ንቃትል ቱ፣ እግል ንከልሶም ቱ፣ ኤሪትርየ እግል ንብለሶም ቱ፣ ክነ እግል ኒዴ ቱ፣ ወኩለ ያኒ ከላም ህግያ፣ ህግያ፣ ያኒ ከራህየት ፈቀጥ እንዴ ገብእ፣ ያኒ አብዐደ ለከራህየ ለመጽእ ለዐለው፣ ፊ ነፍስ ልወቅት አተው ወእግለ ለሐዙ ዐለው ወደው፣ ሱቅ ናይ ከሰለ አተው፣ ተማም ቦሊስ እንዴ ልርእዎም፣ አምን እንዴ ልርእዎም፣ ኩሉ ሽቁል እንዴ ልርእዎም። ፊ ነፍስ ልወቅት ሐቴ ኢቤለዎም፣ ሀይበት ናይ ደውለት ሐቴ። ካልእ መረት አዜ ምን ጀዲድ ለምን ዓምር ሳልሕ ዐማር፣ ምነ ሺመት ሐቆ ከረዩ፣ ዶክቶር ሐምዶክ፣ ሙዛሀራት ሐቅ ነአንትሎም አልድግ ሊደው ሙዛሀራት ወደው ቃተለዎም። ቀደም ሙስተሽፈ ናይ ከሰለ ሐምስ ነፈር ቀትለው፣ ዲበ ክብሪ ከም ነፈር ቀትለው እሊ። ፈለሀይበት ናይ ደውለት ዲበ ወቅት ለትሩክ ለሙዛሀራት ወደ ዲቡ ሀይበት ናይ ደውለት ሰክበት። ዲበ ሀይበት ናይ ደውለት ምን ዓምሩ ሐበደ ለሙዛሀራት ወደው ዲቡ ሀይበት ናይ ደውለት ቃንጸት። ዲብለ ለሐዘት እለ ተቅይም ለናይ ከሚ ለአትሐዘ ሀይበት ናይ ደውለት ሚ ከፎቱ ወዲብለ ወቅት እሊ ሕርየት ተዕቢር ከፎ ትርእየ ህሌከ ዲብለ ሰዓት እሊ ዲብ ሱዳን? ጠብዓን፣ ሱዳን አዜ ዲብ መርሐለ እንትቃልየ ሀላ። ላኪን ሙአሰሳት ናይ ሱዳን መሰለን ለመሓክም ወለ ሹርጠት ወለ ጄሽ ወለ አምን ኩሉ እሊ ህቱቱ ለሙመስል ናይለ ደውለት ያኒ። እሊ ሙአሰሳት እሊ በገ ዶሩ ቃንጽ ይሀላን እስከዚ። ያኒ ብልዓክስ ዲብ እሊ ሙአሰሳት እሊ ሙጅርሚን ሀለው በርዶ። እብሊ ተ አዜ በገ ለእጅራም ለገብእ ለሀለ አዜ አፍራድ ቶም ለልትሐመሉ እንዲኮን ቀባይል ወሙአሰሳት እግል ልትሐመሉ አለቡ ንብል አነ። እግልሚ መስለከ፣ ትርክ አዜ በኑ ይሀላነ። ትርክ ወመጅሙዐቱ ዶል ንብል መን ቶም? ለሙ ምስሎ እብ ሰላዲ ልግበእ ወእብ ገሌ ለዝቡያም ሀለው መዕነቱ። ፈምን እሎም ሄኒ ዲበ ሹርጠት ለህለው ሀለው። እለ አዜ ጥለግ ለላከፈው አዳም አብርያእ ለቃተለው አዜ ልግበእ ወቀደም አዜ ኩሎም ዲብ ጄሽ ወዲብ ሹርጠት ለዐለው ቶም። እሎመ ከአፍራድ እግል ልትአመሮ ብዲቦም። መስኡሊን ናዮም መን ቶም ወእግልሚ ክእነ ወደው። እሊ ዲብ ተሕቂቅ እግል ልእተው ዲቡ። ወምን ለመስኡሊን ሄኒ ናይ እሊ መውዱዕ እሊ ሄኒ ላዝም ዲብ መሓክማት እግል ልትቀደሞ ብዲቦም። እሊ ለዲብ ጀራይም ለገብእ መሰለን፣ አስዋግ ናይ አዳም፣ ደካኪን ናይ አዳም፣ ደካኪን ናይ አንስት እንዴ ኢተርፍ ዶል ለአነዶ፣ እሊ ክእነ ለወደ ሄኒ ዳይመን ለደውለት አልመፍሩድ እሊ እግል ቲደ ብዲበ፣ እጅራአተ እግል ቲደ ዐለት እግለ፣ ወዲብ መሓክም እንዴ አምጸአት ኩሉ ሐቴ ካይን ዕቃቡ እግል ልንሰእ ዐለት እግሉ። እሊ ሊወድየቶም በርዱ ለደውለት ነፍሰ ባዕድ አልአፍራድ ዲበ ሙአሰሳት ናይለ ደውለት ለህለው ሙትባጥኢን ቶም። አወል ሓጀት እግል ተሕሰል ለዐለት እግለ፣ እግለ መስኡል ናይ እሊ እግል ልግበእ ለሳምሐ ምነ መአካኑ ትወርክዩ፣ ለአኑ ከፋአት አለቡን ማዕነቱ። ካልአይት ሄኒ ለትወረጠው ሀለው፣ እግልሚ ትወረጠው ተሕጊግ እንደ ገብአ ዲብ መሓክም ቀድመው ወሐቆ ስጅን ወዕቃብ ለትሐዝዮም ገብአ፣ የን ስጅን ወዕቃብ ተህይቦም ማለት። እሊ ክእነ እግል ኢወዴተ ለደውለት ዛተ፣ ሐቴ ናይለ ሐመቅናቱ። ሰሒሕ መርሐለ እንትቃልየ ተ፣ ላኪን መርሐለ እንትቃልያመ እንደ ህሌት፣ ሹርጠት ናይ ሱዳን ዮም ወማሌ ኢኮኒን ለተአሰሰት ዲቡ ዐለት ምን ዘማን። ጄሽ ናይ ሱዳን ናይ ዮም ወማሌ ኢኮኒን ምን 56 ሀለ ዲቡ፣ ወለቅብል 56 ዛቱ። ወለአምን ከዛሊክ፣ ያኒ፣ ፈብታሊ እሊ አዘ ለገብአ ተዋጡእ ሀለ ምነ ሙአሰሳት ናይላ ደውለት ዲቡ ለህለው አፍራድ ወመስኡሊን፣ በርዱ ዲብ ተሕጊግ ወዲብ መሕከመት እግል ልትቀደሞ ብዲቦም፣ እለ አዘ ለትርክ በኑ ኢኮኒን ዲብ እሊ መስኡልየት እሊ ብዕዳመ ህለው ምስሉ። ወምሽ ብደሩረ አዘ ለብዕዳመ አዘ ምን ትርእዮም ውላድ ሀደንደወ ኢኮኒን፣ ምን አይ ጅንስየት፣ ምን አይ ቀቢለት እግል ልግበኦ ቀድሮ። ላኪን አዘ ለጀሪመት ክምሰል ለቤልናሀ ለአፍራድ ቶም ለልትሐሞለ። ፈእሎም አፍራድ መዕናሀ አብደእ ምን ትርክ እስክ እሊ ዲብ ሾርጠት ወዲብ አምን እንደ ገብአው አዳም፣ አብርያእ ለቃተለው ኩሎም ዲብ መሕከመት እግል ልትቀደሞ ዲቦም። እለ ሐቆ ኢገብአት መዕናሀ ለደውለት፣ ከላስ ፈሽለት መዕነቱ ወዋጅባተ ኢወዴትኒ፣ ለአኑ ምን ዋጅባተ ሕማየት ናይ መዋጥኒን ወሙምተለካቶም ቱ። እሊ እግል ሂደ ለኢትቀድር ደውለት መዕናሀ ደውለት ይህሌት መዕነቱ። እለ ህዬ ሚ እግል ልውደዩ ቱ መዕናሀ ከላስ አናስ፣ ሐተጠር መዕናሀ ነፍሰ እግል ትዳፍዕ እግል ነፍሰ ያኒ። ለአኑ ከላስ ምን ርሕከ አው ዲብ ርሕከ ትመጸእከ ወዲብ አዕራድከ ወዲብ ሙምተለካትከ ሚ ተርፈከ ያኒ። እለ አብያት አትናደደው፣ እለ አርዛቅ ናይ ደካኪን ወናይ ኩሉ ትጃረት ኩሉ አትናደደው። አዳም ሸባብ ሚ ትመስል፣ ደሀብ መስል ሸባብ ቃተለው አብርያእ ያኒ። እሊ ክእነ ደውደው ዛቱ ሰብ ለሸዐብነ፣ እሊ ለቀባይል ለበኒ ዓምር ወለ ሐባብ፣ ማሻአላህ፣ ወለ ሐዎም ለህደንደወ ከማን ጅሜላብ ልግበኦ ወብዕዳም፣ ወብዝሓም ሀለው ዲባ፣ እሊ ሬሬናሁ ለሚልዮንያት ዶል ፈግረ፣ ለአዳም በኒ ዓምር በስ ይዐላን፣ ኩሉ ዐለ ዲቡ፣ ኩሉ ሰብ ኼር ለለሐዜ፣ ምን ኩሉ ለጅንስያት ናይለ ሱዳን ወለ ቀባይል ናይለ ሱዳን። ፈብታሊ፣ እለ እዜ መስኡልየት ተ መዕነቱ። ፈእሊ ሸዐብ እሊ ሐቆ ሰብሩ አንተሀ፣ ወስቀቱ ዲበ ደውለት ወለ ሙአሰሰት ደውለት ሐቆ ትረፈዐት፣ መዕናሀ ዲብ ነፍሱ እግል ልዳፍዕ፣ ስላሕ እግል ልርፈዕ ቱ መዕነቱ። እለ ገበት ሐቆ ገበት፣ መዕናሀ ለእሙር ምን ሰይጠረት ትፈግር ወእቅትታል አህል ገብእ። ወሙምክን ለእግል እሊ ሰላዲ እስትስማራት ወዱ ለህለው ዲብ እሊ መዋዲዕ እሊ ናይ ከራህየት ወማ ከራህየት እሊ፣ ሙምክን እለ እግለ ለሐዙ ሉ። እስክ አዜ ለሰብር፣ መዕናሀ ሰብ ልትሐመዶ ዲቡ፣ ያኒ ናይ አዳሞም እንደ ልትቀተል ወአዳሞም ምን አብያቱ እንደ ነድድ ወእንደ ፈግር፣ እሊ ኩሉ እስቡራም ለህለው፣ ረቢ እንሻላ ይጅዚሆም ኩሉ ኼር ያኒ። ላኪን በርዱ ለደውለት ማ ትራህን ያኒ እኑ ሰብር ናይ አዳም ሕዱድ ብዲቡ። ፈብታሊ፣ እሊ ለው ትወድዩ ለህሌት ለሕኩመት ናይ ሱዳን ላዝም፣ ሐቆ አጊድ እግለ ሙጅርሚን ዲብ መሓክም ሐቆ ኢቀደመዎምኒ ወድፋዕ እግለ መዋጥኒን ወሙምተለካቶም ሐቆ ኢወደውኒ፣ መዕናሀ ከላስ፣ ፈጅር ሱዳን እለ ዘን አምረ ግታለ ኢኮኒን መዕነቱ። አዘ እብሊ ኢትበገ ዲብ አውሮበ፣ ያኒ ተሐሩካት ገብእ ህሌት አዜ፣ ሐተ እግል መሕከመት አልጅናያት ልግበእ ወእግል አራእይ ልዓም ልዓለሚ ወልአውሮቢ፣ እግል ለአምር እኑ ተጥሂር ዕርቂ ለሐስል ሀለ ዲብ ሸርቅ ሱዳን አብደ ምን ገዳርፍ፣ እብ ግርበ ውዴ ስክ ከሰላታት ወቦር ሱዳን ወሰዋክን ባጽሕ ሀለ። እሊ መዕናሀ بيستهدف مكون واحد، يعني على الهوية القبلية معناته። ፈእሊ ክእነ ገብእ ለሀለ፣ አዳም መዕናሀ ሐቆ ለደውለት እግል ትሕመዩ ኢትቀድርኒ፣ ዓለም ላዝም እግል ለአምሩ ብዲቡ፣ ወለደውለት ለአፍራደ ለትወረጦ ለህለው ዲብ መውዱዕ ያኒ፣ እንሻአላህ፣ ዓጅለን አም አጅለን፣ ዲብ መሓክም እግል ልትቀደሞ ብዲቦም፣ ሰዋእን ካን መሓክም መሐልየ አው ከማን መሓክም ሐተ እቅሊምየ ወደውልየ ያኒ። ፈተሐሩካት ኩል ሕቁቅ አልእንሳን ለለአይዶ፣ ወእሊ መውዱዕ እሊ መውዱዕ እንሳኒ ቱ በሐት ያኒ። ፊ ነሃየ፣ አዳም ጅንስየት ኢኮኒን፣ ኤሪትርያ ተ ወለ ሱዳን ተ ወለ ኢትዮጵያ ኢኮኒን፣ ያኒ እንሰር አዳም ቱ ልትቀተል ለሀለ። ጅንስየት፣ ያኒ ናይ ሐተ ደውለት ለህለ እግልከ ወላ ናይ ብዕደት፣ ሙሽ ምህም፣ ያኒ ትዳፍዕ እግሉ ዋጅብ ናይ ኩሉ ቱ። ጀሚል። ጀሚል ዐብዱረሕማን፣ ሓይሳም መተንስየትና አወላይ ክፋልና ሙቃበለት ምስል ኡስታዝ ዐብዱረሕማን አሰይድ ናሽጥ ሕቁቅ ወስያሲ ዲብ መውዱዕ ካስ ዲብ መዋጠነት ወሕቁቅ መዋጥን ለልብል አርእስ፣ አወላይ ክፋነ ዲብ እሊ ክሉ ሳም ህሌነ፣ ዲብ ካልኣይ ክፋነ ታብዑነ ወደሐንኩም። ሰላምቱም በር በናምር ጣገመ ወፋሻ፣ ወሰላምቱም በር ሐባብ ሬዲተ ወእሳሳ። ሰላምቱም በር ሐባብ ሬዲተ ወእሳሳ፣ አመት ለነ ከማሽ ነባት ዳይባት ደነ ቃሻ። አዴመ ህሌት ለፍራስ ስዱድ አለጋሻ፣ ነፍስ እብክም ኢጣሪ አስክ አለ ትንፋሳ። ሰላም ትንበር ብን ዓምር ልተ ሐድረት ተገርም። ሰላም ትንበር ሐባብ ጣብጥ ዐለት ወይቀርም። ጥምጡም ላተ ዴና ዲብና አግቡይ ኢልሐርም። ሰይድ ስጋድ ነስ ወሶተ ለሚሸርም። ኢቀልበኒ ለላይኩም እት መካዝን ዳባቱ፣ ዐድነ ሰልፍ ኢጀውር ለገበዩ ጣጣቱ፣ ኦርቅ አውድ ለማርቅ ወዳረ ብናሳቱ፣ እነ ለትቃነጠ ጣልም ሀላፍያቱ፣ ቀበድ ህጁም ነሳቅር ወነቀስ ንሳቱ፣ አዴመ ጣገ መስልኒ ከረች ወጋባቱ። ኢልትአበር ምድርና አውለት ወስነት ደሬ፣ እግል በሊስ ለብ ምንቱ ልነ ለዐሬ። እግል በሊስ ለብ ምንቱ ልነ ለዐሬ፣ ምሴት ለፍትነ ሸበባ፣ ቀብድ እሳት ንትከሬ፣ አዴመ ጋባቲ ለሪም፣ ግንሐረ ድግሉ ወንክሬ። ምድር እብ ተሪክ እነሱ ረሽወት ኢኮን ወአትሃላይ፣ ምድር እብ ሰይፍ እነሱ ዐምል ድባጥ ወውዳይ፣ ምድር ተፍነ በርኑ ወአነ ዲብ ለሞዳይ፣ እት ምድርነ ንትጋዳ ወገናሕ እሊ መትራባይ፣ እብ አደቡ ነብር ምን መልሐት ለጋሻይ፣ ሰለስሎም ናይናቶም ሰይፍ ወሱተል ወውዳይ፣ ዶር ሸምበር እንዳብጥ ወዶር ኤኒ ወቤሳይ። ሰላም ትንበር ግሩራ፣ እት ራስ ጸሊም ለአስራፋ፣ ስሕልታት ወአልዓሉ ሸባብ ለሰና አስላፋ። ስሕልታት ወአልዓሉ ሸባብ ለሰና አስላፋ፣ ተረት ባክነ ቶከር ምድነ ወአርያፋ፣ ያሬት ጎልያ ወመርኮ ሰኒ ግርገድ ለአውሳፋ። ምድር ኩሉ ለነብር ወአስተሪት ተዐሬ፣ 29/7 አማን ግንት ከሬ። አልመብ እተ ከብድ በሐር ለፍጣለ ወደሬ፣ ምሴት ለፍትነ ሸብባ ግመም አባይ ትትፈሬ። ግራናተ ወለ ሐቀ ምን ትትሐሌ፣ በደል ለባየን ጠገማም ለጥዋር ገሌ፣ ወለ ለወቁል ፈላተ ትንበርነ ወትሀሌ። እብ ዴነ ንሰሜ ነአምሩ ማትጋዳይ፣ በለድ ለሰኔ ስማቱ ሳባ ጸገም ወውዳይ። በለድ ለሰኔ ስማቱ ሳባ ጸገም ወውዳይ፣ ናብር ላተዳርኒ ሚሀቀባ ቅበብረዳይ። ሬዲት ምን ትሰሜ ትረድ ዐለት ወትፈልል። አካን ለሬዲት ተጅማ ክብደት ላተጠቃልል። ዐቢ እት መጃልስ ሐክም ዐላ ወልሀልል ወንኡሾም አውድ ለማርክ እንደ ዳቅቅ ወላልል። ሰባት ነሰና፣ ወያመ ፍራስ በሊት፣ ተክስ ዐለት ጣልጋትነ ምን ብሶተ ኢጀሊት። ሕድ ምን ጠባትነ ለእድዋን በሮር ቃሊት፣ ሽለት ልነሻበበት እት መሳክበ ይሀሌት፣ ውሕደትኩም ተረዶ ፍትነ ሸዲድ ታደሌት። አዳጣጣ ጀምና ሳትር ኢኮን ወሕጎ። ምዶል ሀየት ገብእ ምጅራሕ ለዐለት ወፍኮት ውሕደትኩም ተረዶ ለእድዋን ኢታስሕቆ። ሓይሳም መተንስየትና፣ አዜ ህዬ ሽዕር ምን ሻዕር ጣህር ከራር እግል ንቀድም እግልኩም ቱ። መታብዐትኩም እንስኤ። አይፈ ረዛይል፣ አይፈ ረዛይል ጅግለ ወአስሉ ማ ቢትባሃ፣ ምን ሕክመት ሎመ ላ ጃበ ላ ወዳሃ። በሕረ ሊጀ የዓምራ በል ማ ዐርፍቱ መዳሃ፣ ኡመ ቀድረሃ ዓሊ ፎቀ ሱረየ ጅባሃ። كبيرنا الصبر والحكمة فيك كلها شيمة، قدرك عالي فوق ودايما زايد قيمة. أمة الأمجاد الساعين عليه تحطيمة، رفع قدرها الإله وزاد في شان تعظيمة. ما تغشنا دنيا أم قدود الزايلة، عفة لسان وأدب إلا يدنا طايلة. رجال فرسة وإيدهم في الكرم كايلة، بني عامر شرف وأهل البعد له المايلة. الخاوانا بنخاوي بالحيل بنكرم عينه، وما خلفتنا داك البعيق والدينه. يوم العركة فرق البينك وبينه، حاشا ما شاف الخصم بطن كرعينه. خلاص بقيت لك هم في حلك وفي ترحالك، كعب البيحسد جاره وعينه في أموالك. كعب اللي انزرت غيظة من صليح أعمالك، دنيا غربال الرجال، بس انت كيف تتمالك؟ محال نوقدها ومع الصغار نكون في كفة، احنا خلفة الفراس النادرة قدر ما تصفى. بنكبح الرغبات وفي حبل الصبر نتلفى، ولو فرض القتال فوق جمر المحاسن نتدفى. طيبين عشرة وفينا السماح مألوفة، وفي رضا الخالق الكعبة ذات نطوفة. غضبنا محكم وفي إيدنا بلوفة، أهل سلم وقتال ولكل وحدة ظروفة. احنا سبينا مقنع المكشوفة، احنا سبينا مقنع المكشوفة، ويوم الفزعة بندرك الملهوفة. ساعة العركة بنركب المخلوفة، وما بتعيقنا العلوج الناظمة صفوفة. بنقرة نحاسنا الرجال تتلمى زي أسود الناترة ولقت لها شمة. بنسكت الجعرة والخشيم ينطم، بتعفرت المضغة والنفيس يتخمى. احنا طبعنا جبل الأصل ما بيتحول، احنا طبعنا جبل الأصل ما بيتحول، من فطرة الخالق في الشينة ما بنتهول. بنقطع ايدينا أكان فكرت تتسول، ويوم العركة في الغبرة مصهيل نتجول. أحفاد الممالك بني عامر وحباب، الدين والورع، السجادة والمحراب، البيحلم بينا أحلامه تبقى سراب، ويوم هوشتنا الكون بتلقوه خراب. شدولنا الرحال وعلينا شرق وغرب، طيبين عشرة إلا حزامنا مكرب. أم خيل والهجن صغيرنا ليها مدرب، وسيفنا جد بتار الفي العركة مجرب، وسيفنا جد بتار الفي العركة مجرب. ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገም እግልኩም። ስዌድ እብ ሰበት ቅድየት ዳዊት ኢስሐቅ ለከስስ እት ረአስ ሰብ ሰልጠት ሕኩመት ኤረትርያ ሸክወት ቅድምት ህሌት። እላ ዲብ ዮም 21 ኦክቶበር ረስሚ ለትቀደመት ሸክወት፣ ሰብ ሰልጠት ሕኩመት ኤረትርያ እስክ ስዌድ እተ ሳፍሮ እቱ ወቅት፣ እብ ፖሊስ እንዴ ትጸበጠው እብ ሰበት ሓለት ዳዊት ኢስሐቅ ተሕቂቅ እግል ልግበእ እቶም ለትጠልብ ተ። እተ ሸክወት አስማዮም ዝኩር ለሀላ ሰብ ሰልጠት ሕኩመት ኤረትርያ ዲክታቶር እስያስ አፍወርቂ፣ ጌምያዩ የማኔ ገብረአብ፣ ወዚረት ዐድል ፎዝያ ሃሽም፣ ጀነራል ፊሊጶስ ወልደዮሐንስ፣ መስኡል አምን ወጠን ብርጋደር ጀነራል አብርሃ ካሳ፣ ክምሰልሁመ ቃእድ አምን ዳክሊ ወፖሊስ ብርጋደር ጀነራል ስምኦን ገብረድንግል ቶም። እላ ዲብ ፖሊስ ስዌድ ባጽሐት ለህሌት ሸክወት ከብተ ሐቆ ረክበት፣ ለቀድየት እስክ እድንያይት ቤት ፍርድ ጀራይም እግል ትብጸሕ ሰእየት ክም ህሌትመ ልትሀደግ ሀላ። እተ ሸክወት ለህለው እግል ዳዊት ኢሳቅ ልትጻገግ ለጅነት ስዌድየት ሌጠ እንዴ ኢትገብእ፣ ምን ኩሉ አርካን ዐለም ለትወከለው 12 ሰብ መቅደረት ቃኑን ወሕቁቅይን ክም ፈረመው እተ ተአመረ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።